ସବୁ ବୋଲୁ ମୋର ମୋର, କେହି ନୁହଁଇ କାହାର। ସବୁ ବୋଲୁ ମୋର ମୋର, କେହି ନୁହଁଇ କାହାର। ମିଛ ମାୟା ଅଟେ ଏ ସଂସାରରେ। ଭାଙ୍ଗିଯିବ, ଭାଙ୍ଗିଯିବ, ଭାଙ୍ଗିଯିବ ତୋର ବାଲି ଘର, ଭାଙ୍ଗିଯିବ ତୋର ବାଲି ଘର। ଭାଙ୍ଗିଯିବ ତୋର ବାଲି ଘର, ଭାଙ୍ଗିଯିବ ତୋର ବାଲି ଘର। ସବୁ ବୋଲୁ ମୋର ମୋର, ଆରେ ମନ ବାଇ ଧର। ଆରେ ମନ ବାଇ ଧର। ସବୁ ବୋଲୁ ମୋର ମୋର, ଆରେ ମନ ବାଇ ଧର। ଆରେ ମନ ବାଇ ଧର। ମିଶିଯିବୁ ଯମପୁର। ମିଶିଯିବୁ ଯମପୁର, ଆରେ ମନ ବାଇ ଧର। ଆରେ ମନ ବାଇ ଧର। ହରି ନାମ, କୃଷ୍ଣ ନାମ, ରାମ ନାମ ଧରି ଆଶ୍ରା କର ରେ। ଭବ ସଂସାରୁ ହେବୁ ପାର, ଭବ ସଂସାରୁ ହେବୁ ପାର। ଭବ ସଂସାରୁ ହେବୁ ପାର, ଭବ ସଂସାରୁ ହେବୁ ପାର, ଭବ ସଂସାରୁ ହେବୁ ପାର, ଭବ ସଂସାରୁ ହେବୁ ପାର। बोल वृंदावन बिहारी लाल की जय हो। राधा रानी की जय हो। ଇଠାନେ ବୃନ୍ଦାବନ କାଶୀ, ଇଠାନେ ପୁରୀ ବାରାଣସୀ। ଇଠାନେ ବୃନ୍ଦାବନ କାଶୀ, ଇଠାନେ ପୁରୀ ବାରାଣସୀ। ଇଠାନେ ବୃନ୍ଦାବନ କାଶୀ, ଇଠାନେ ପୁରୀ ବାରାଣସୀ। ଯହିଁ ଦେଲେ ମନ, ତହିଁ ଭଗବାନ। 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 ଦେଖା ଦେବେ ତତେ ଆସି, ଦେଖା ଦେବେ ତତେ ଆସି। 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 ଆମେ ଆମର୍ ମନକେ ଯେନ ଦେମା, ସେନ ଭଗବାନ ଅଛନ୍। ଖାଲି ଭାବସୁଁ ଯେ ମନ୍ଦିରକେ ଯାଇକରି ପୂଜା ପାଠ କରିଦେଲେ ଭଗବାନ ପାଇଯିବେ। ମନ୍ଦିରକେ ବି ଯିମା, ପୂଜା ବି କରମା, ଉପାସ ବି ରହମା, ହେଲେ ପହେଲା ଭଗବାନ ଅଛନ୍ ଆମର୍ ମା ବାପା, ଆମର୍ ଶାଶୁ ଶଶୁର, ଆମରନୁ ଯେତେ ଗୁରୁଜନ ଅଛନ୍, ଆମର୍ ପହେଲା ଭଗବାନ ସେମାନେ। ଯଦି ଆମେ ମନ୍ଦିରକେ ଯିମା, ପୂଜା କରିଦେମା, ଆଉ ଘରେ କାନେ ମିଶିକରି ନି ରହୁଥିମା, ଯେତେ ପୂଜା ପାଠ କଲେ ଭଗବାନ କାଣା ପାଇବେ? ଯେତେ ପୂଜା ପାଠ କଲେ ବି ନି ପାନ୍। ଆଉ ଅଧା ମା ମାନେ ତ ଅଛନ୍ ଯେ ତାକର୍ ଶାଶୁ ଶଶୁର ମାନକେ ବୁଢ଼ା ବୁଢ଼ୀ ବି ବୋଲସନ୍। କେନ୍ କେନ୍ ମା ମାନେ ତାକର୍ ଶାଶୁ ଶଶୁରକେ ବୁଢ଼ା ବୁଢ଼ୀ ବୋଲସନ୍, ଟିକେ ହାତ ଟିକେ ଉପର କରିବେ। ଇନ ତ ଏତ୍କି ଟେ ମା ମାନେ ବସିଛନ୍। କେ କେ କାର୍ କାର୍ ଶାଶୁ ଶଶୁରକେ ବୁଢ଼ା ବୁଢ଼ୀ ବୋଲି ଡାକୁଛନ୍? କହ ତ ଟିକେ, କେ କେ କାର୍ କାର୍ ଶାଶୁ ଶଶୁରକେ ବୁଢ଼ା ବୁଢ଼ୀ ବୋଲୁଛନ୍? ନିଜର ମା ବାପାକେ ତ ଆମେ କେବେ ବୁଢ଼ା ବୁଢ଼ୀ ନି ବୋଲବା, ଶାଶୁ ଶଶୁରକେ କେନ୍ତା ବୁଢ଼ା ବୁଢ଼ୀ ବୋଲୁଛନ୍? ବହୁତ ଘରେ କହେସନ୍, ମୁଇଁ ତ ଶୁନିଛେଁ ଯେ ବହୁତ ଘରେ ନିଜର ଶାଶୁ ଶଶୁରକେ ଆମର ବୁଢ଼ା, ଆମର ବୁଢ଼ୀ ବୋଲି ଡାକସନ୍। ଯଦି ଆମେ ନିଜର ଶାଶୁ ଶଶୁରକେ ବୁଢ଼ା ବୁଢ଼ୀ ବୋଲୁଛୁଁ, ମା ବାପାକେ ତ କେବେ ବୁଢ଼ା ବୁଢ଼ୀ ବୋଲି ନି ଡାକବା। କେନ୍ତା ନି ଡାକବା? ସେମାନେ ଆମକେ ଜନ୍ମ ଦେଇଛନ୍ ନି କେଁ? ଆଉ ଶାଶୁ ଶଶୁର ତ ପଡ଼ିଥିଲାଟା, ପଡ଼ିଥିଲାଟା ନି କେଁ? ସେମାନେ ପୁଅ ଗୁଟେ ଗୁଟେ ଜନ୍ମ ଦେଇଛନ୍ ବୋଲେ ଆମେ ବୋହୂ ହେଇକରି ତାଙ୍କର ଘରକେ ଆସିଛୁ। ଯଦି ଆମେ ସେମାନକେ ବୁଢ଼ା ବୁଢ଼ୀ ବୋଲି ଡାକମା, ଖରାପ ବ୍ୟବହାର ଦେବା, ସେମାନେ କାର ହେଇକରି ହେବେ? ହେଲେ ଆମେ ଭୁଲି ଯାଏସୁଁ ଯେ ଆମେ ବି ଦିନେ ବୁଢ଼ା ବୁଢ଼ୀ ହେମା। ଆମର ପୁଅ ବୋହୂ ଯେତେବେଳେ ଆମକେ ହେ ପ୍ରକାର ବ୍ୟବହାର ଦେବେ, ସେ ଦିନକେ ସୋର କରୁଛୁ ତ? ବହୁତଟେ ମା ମାନେ ଅଛନ୍, ତାକର ଶାଶ ଶଶୁର ମାନକେ ବୁଢ଼ା ବୁଢ଼ୀ ବୋଲି ଡାକସନ୍। ବହୁତ ଦୁଃଖ ଲାଗ୍ସି ଶୁନିକରି। ବୁଢ଼ା ବୁଢ଼ୀ ଡାକସନ୍, ମା ବାପା ବେଲେ ଟୋଲ୍ ତ ଛିଡ଼ି କରି ତଲେ ପଡ଼ି ନି ଯାଏ। ଯଦି ଆମେ ମା ବାପାକେ ବୁଢ଼ା ବୁଢ଼ୀ ନି ବୋଲବାର୍, ଶାଶ ଶଶୁରକେ କେନ୍ତା ବୁଢ଼ା ବୁଢ଼ୀ ବୋଲୁଛୁ? ଆମେ କେଡ଼େ ଦୁଃଖେ ପୁଅ ଝିଅ ଜନ୍ମ କରୁଛୁ, କେତେ ଦୁଃଖେ ବଢ଼ଉଛୁ, କେତେ ଦୁଃଖେ ପାଠ ପଢ଼ଉଛୁ। ସେମାନେ ବି ତ ଆମର୍ ଲାଗି ହେନ୍ତା ପରିଶ୍ରମ କରିଛନ୍, ଆମକେ ବଢ଼ାବାର୍ ଲାଗି ହେତ୍କି ଇଟା କରିଛନ୍। ହେଲେ ଆମେ ସେ ଦିନକେ ଭୁଲି ଯାଏସୁଁ, ଆମେ ସେ ପ୍ରକାର ବ୍ୟବହାର ଦଉଛୁ। ଯଦି ଆମେ ହେନ୍ତା ବ୍ୟବହାର ଦେଇଥିମା ନିଜର ଶାଶ ଶଶୁରକେ, ନିଜର ଗୁରୁଜନ ମାନକେ, ତାହେଲେ ଆମେ ଛୋଟ ମାନଙ୍କରନୁ କେନ୍ତା ବ୍ୟବହାର ପାଏମା? ଆମେ ବି ସେ ପ୍ରକାର ବ୍ୟବହାର ପାଏମା। ଆମେ ଯେତେ ଦିନ ବଞ୍ଚିଛୁଁ, କିଛି ଯଦି ଭଲ କାମ କରବାର୍ ଲାଗି ଚେଷ୍ଟା କରମା, ସମସ୍ତଙ୍କ ସାଙ୍ଗେ ମିଶିକରି ରହମା, ତାହେଲେ ଯାକ ଆମେ ଭଗବାନକେ ପୂଜା କଲେ ପାଇବେ। ଆଉ ଯଦି ଆମର ମନ ସଫା ନିନ, ଆମେ ଯେତେ ପୂଜା ପାଠ କଲେ ବି କିଛି ଲାଭ ନାଇଁ। ଲାଭ ଅଛେ? କିଛି ଲାଭ ନାଇଁ। ଭଗବାନ ବି କହୁଛନ୍, ପହେଲା ଘର ପରିବାର, ଘର ସଂସାର। ଘର ସଂସାର ଯଦି ଖୁସିରେ ଅଛନ୍, ତାହେଲେ ଭଗବାନକେ ପୂଜା କଲେ ପାଇବେ। ଯଦି ଆମେ ପୂଜାଟେ କରି ଯିମା, ଘରର ପରିବାର ସମସ୍ତେ ଭୁକେ ଥିବେ, ଯାଇକରି ଭଗବାନକେ ଭୋଗଟେ ଲଗେଇ ଦେବେ, ଭଗବାନ ପାଇବେ? କେତେବେଲେ ନି। ଆମର ଯଦି ଘର ପରିବାର ଆମର ଉପରେ ଶାନ୍ତି ଅଛେ, ସବୁ ମା ମାନଙ୍କର ହାତେ ଗୁଟେ ଭଗବାନ ଘର ସଂସାରର ଦାୟିତ୍ୱର ଗୁଟେ ଚାବିକାଠି ଦେଇଛେ। ମା ମାନଙ୍କର ଲାଗି ଏକା ଗୁଟେ ଦାୟିତ୍ୱ ଅଛି ଯେ ଗୁଟେ ମା ଚାହିଁଲେ ତାର ଘରକେ ସ୍ୱର୍ଗ କରି ପାରବା, ଆଉ ଗୁଟେ ମା ଚାହିଁଲେ ତାର ଘରକେ ନରକ ବି କରି ପାରବା। ସ୍ୱର୍ଗ କେନ୍ତା କରି କରି ପାରବା? ଯଦି ଯେନ୍ ମାଟା ତାର ଘରର ସମସ୍ତଙ୍କର ମନ ନେଇ କରି ଚଲି ପାରବା, ସମସ୍ତଙ୍କୁ ଭଲ ବ୍ୟବହାର ଦେବା, ତାହେଲେ ସେ ଘରଟା ସ୍ୱର୍ଗ ହେବା। ଆଉ ନରକ କେନ୍ତା କରି ହେସି ଜାନିଛ? ଯେନ୍ ମାଟା ନିଜେ ଭଲ ଥିଲେ ଦୁନିଆ ଭଲ ବଲସି, ସେ ଘରଟା ନରକ ହେଇଯାଏସି। ହରି ଓମ୍।